ມາຕົ້ນຕະຄຽນທອງອີກລອບໜຶ່ງຄັບພີ່ນ້ອງເນາະ. ພໍດີມີ FC ເພິ່ນຊິຈຸດທູບຂໍເລກເດັດຂ້າມໂຂງໄປເມືອງລາວ. ຜົມເອງບ່າວຊຽງຄານກໍເລີຍຕາມມາຄັບພີ່ນ້ອງເນາະ. ເປັນຕົ້ນຕະຄຽນໃຫຍ່ ຕົ້ນຕະຄຽນຍັກຄັບພີ່ນ້ອງເນາະ ທີ່ເຂົາວ່າ 10 ບ້ານຊ່າ ຫ້າບ້ານລື. ກໍມີ FC ເພິ່ນມາຂໍຕົວເລກຄັບພີ່ນ້ອງເນາະ ເພິ່ນມາຂໍຕົວເລກ ຈຸດທູບຂໍ. ຜົມເອງບ່າວຊຽງຄານກໍເລີຍມາຕາມຄັບພີ່ນ້ອງ ເພື່ອໃຫ້ FC ເນາະ ເບິ່ງແລ້ວກໍຕ້ອງພິຈາລະນາເອົາເອງຄັບພີ່ນ້ອງເນາະ. ທຸກຢ່າງເປັນແຄ່ພຽງແນວທາງເນາະ. ຕອນຜົມມາເບິ່ງໃນຕົ້ນນັ້ນ ຜົມເຫັນ 157 ຄັບພີ່ນ້ອງເນາະ ຕາມສາຍຕາເດີ. ພໍດີ FC ໂທໄປ ເພິ່ນວ່າຊິຈຸດທູບຂໍ ເພາະວ່າບ້ານເພິ່ນຢູ່ເລາະນີ້ເນາະ ເປັນຕົ້ນຕະຄຽນຢືນເນາະ. ຜົມເອງກໍເລີຍກັບມາອີກ ເພື່ອມາເອົາຕົວເລກໃຫ້ FC ຫຼືພີ່ນ້ອງເຮົາເນາະ. ເປັນຕົ້ນຕະຄຽນທອງທີ່ໃຫຍ່ແຮງຄັບພີ່ນ້ອງເນາະ ໃຫຍ່ແຮງ ຈັບມືກັນສອງຄົນບໍ່ຫຸ້ມແໝ ມັນໃຫຍ່ແຮງເດນີ້ ອາຍຸຫຼາຍຮ້ອຍປີມັ້ງ. ຕົ້ນຕະຄຽນຕົ້ນນີ້ເປັນຕົ້ນຕະຄຽນທອງເນາະ ຢູ່ໃນສູນເດັກຄັບພີ່ນ້ອງ. ຕົ້ນຕະຄຽນນີ້ຢູ່ໃນສູນເດັກເນາະ ໃຫຍ່ສູງ. ອອກມາໄດ້ສອງໂຕແລ້ວພີ່ນ້ອງເນາະ 74 ເນາະ 74 ກໍມາລຸ້ນມາເບິ່ງນຳກັນ. ມື້ນີ້ລອບທີສອງເນາະ ມາໝ່ອງນີ້ 745 ປະມານນັ້ນຄັບພີ່ນ້ອງເນາະ 745 ເລກທູບຕົ້ນຕະຄຽນທອງເດີພີ່ນ້ອງ. ມັກກະຕາມ ບໍ່ມັກເຮົາກະຜ່ານໄປເນາະ.